ኦሪት ዘዳግም ምዕራፍ 15። ወበሳብዕ ዓም ትገብር ኅድገተ ወከመዝ ውእቱ ትእዛዙ ለኅድገት ዘይትኀደግ ኵሎ ንዋየከ ዘይፈድየከ ካልእከ ወእኁከ ኢትትፈደይ እስመ ኅድግተ ተሰምየት ለእግዚአብሔር አምላክከ። ወዘኀበ ነኪርሰ ትትፈደይ ኵሎ ዘብከ ኀቤሁ ወዘኀበ እኁከሰ ኅድግተ ትገብር ኵሎ ዘይፈድየከ እስመ አልቦ ነዳይ እምኔከ እስመ ባርኮ ይባርከከ እግዚአብሔር አምላክከ በውስተ ምድር ዘይሁበከሃ እግዚአብሔር አምላክከ ርስተ ዘትወርስ። ወለእመ ሰሚዐ ሰማይከ ቃለ እግዚአብሔር አምላክከ ወዐቀበከ ወገበርከ ዘንተ ኵሎ ትእዛዘ ዘአነ እኤዝዘከ ዮም እስመ ባረከከ እግዚአብሔር አምላክከ በከመ ይቤለከ። ወትሌቅሕ ለባዕዳን አሕዛብ ብዙኃን ወአንተሰ ኢትትሌቃሕ ወትኴንኖሙ ለአሕዛብ ብዙኃን አንተ ወለከሰ ኢይኴንኑከ። ወለእመቦ ዘተፀነሰ እምአኀዊከ በአሐቲ እምአህጉሪከ ዘወሀበከ እግዚአብሔር አምላክከ ኢታጽንዕ ልበከ ወኢትሚጥ እዴከ እምውሂቦቱ ለእኁከ ወፍታሕ ወአርኁ እዴከ ወሀቦ ለእኁከ እምዘሰአለከ። ወዑቅ ርእሰከ ኢይኩን ቃለ ኃጢአት ውስተ ልብከ እንዘ ትብል ቅሩብ ውእቱ ዓመተ ኅድገት ዘሳብዕ ዓም ወኢይሁቦ ወየአኪ ዓይኖ እኁከ ወይጸርኅ ላዕሌከ ኀበ እግዚአብሔር ወይከውን ኃጢአተ ላዕሌከ። አላ ውሂበኒ ሀቦ ወለቅሖኒ ለቅሖ መጠነ ሰአለከ ወኢይተክዝ ልብከ እንዘ ትሁቦ እስመ በበይነ ዝንቱ ይባርከከ እግዚአብሔር አምላክከ በኵሉ ምግባሪከ በውስተ ኵሉ ዘወደይከ እዴከ። እስመ ኢይትኀጣእ ነዳይ ውስተ ምድር ወበበይነ ዝንቱ እኤዝዘከ አነ ዮም ትግበር ዘንተ ነገረ ወእቤለከ ከመ ትፍታሕ ወከመ ታርኁ እዴከ ለእኁከ ነዳይ ወለዘይስእለከሂ ዘቅሩብከ ዘውስተ ምድርከ ሀቦ። ወለእመኒ ተሠይጠ ኀቤከ እኁከ ዕብራዊ አው ዕብራዊት 6 ዓመተ ይትቀነይ ለከ ወበሳብዕ ዓም ትፌንዎ አግዒዘከ እምኀቤከ። ወአመ ትፌንዎ አግዒዘከ እምኀቤከ ኢትፌንዎ ዕራቆ አላ ሥንቀ ታሠንቆ እምአባግዒከ ወእምእክልከ ወእምክያደ ወይንከ በአምጣነ ባረከከ እግዚአብሔር አምላክከ ትሁቦ። ወተዘከር ከመ ገብር አንተ በምድረ ግብፅ ወቤዘወከ እግዚአብሔር አምላክከ እምህየ። ወበበይነ ዝንቱ እኤዝዘከ አነ ዮም ከመ ትግበር ዘንተ ነገረ። ወለእመሰ ይቤለከ ለሊሁ ኢይወፅእ እምኀቤከ እስመ አፍቀረከ ወለቤትከኒ እስመ ኀየሶ ነቢረ ኀቤከ ትነሥእ መስፌ ወትሰቍሮ አንፎ ኀበ ኆኅት በኀበ መድረክ ወይኩንከ ገብረ ለዓለም። ወለእመኒ አመትከ ከማሁ ክመ ትገብር ወኢይዕጽብከ ፈንዎቱ አግዓዚ እምኀቤከ እስመ እምነ ዓመተ ቅኔት ተቀንየ ለከ 6 ዓመተ ወይባርከከ እግዚአብሔር አምላክከ በኵሉ ዘገበርከ። ወኵሎ በኵረ ዘተወልደ እምአልህምቲከ ወእምአባግዒከ ተባዕቶ ትቄድስ ለእግዚአብሔር አምላክከ። ወኢትቅኒ በኵረ አልህምቲከ ወኢትቅርጽ በኵረ አባግዒከ በቅድመ እግዚአብሔር አምላክከ ብልዖ በበዓመት በውስተ መካን ዘኀረየ እግዚአብሔር አምላክከ አንተ ወኵሉ ቤትከ። ወለእመሰ ቦቱ ነውር እመኒ ዕዉር ውእቱ አው ሐንካስ አው እምዘኮነ ነውር እኩይ ላዕሌሁ ኢትሡዖ ለእግዚአብሔር አምላክከ በሀገርከ ብልዖ። ርኩስኒ ወንጹሕኒ ኅቡረ ይብልዕዎ ከመ ወይጠል አው ከመ ኀየል። ወዳእሙ ደሞ ኢትብልዑ ከዐውዎ ውስተ ምድር ከመ ማይ።